ດີ ສະຫວັດດີຄັບຜົມ Hello everyone, I'm somewhere in Houston, Texas to observe the traffic in the morning. Today is cloudy, like raining soon. ຜົມກໍຢູ່ທີ່ຂົວຂອງ ຫຼືວ່າສະພານນະ ທີ່ມາສັງເກດການຈະລາຈອນທີ່ເມືອງຮິວສຕັນ ລັດເທັກຊັສ ໃນຍາມເຊົ້າ ຝົນກໍຈະຕົກແລ້ວນະ. ສະບາຍດີເນາະພີ່ນ້ອງເນາະ. ດຽວນີ້ຂ້າພະເຈົ້າກໍມາຢືນຢູ່ເທິງຂົວແຫ່ງໜຶ່ງໃນເມືອງຂ້າພະເຈົ້າຢູ່ເນາະ ກໍມາສັງເກດການການຈະລາຈອນໃນຍາມເຊົ້າ. ມື້ນີ້ກໍຝົນກໍຄືຊິຕົກເນາະ. ກໍແບບນີ້ແຫຼະພີ່ນ້ອງ ຢູ່ອາເມລິການະ ຈັກໜ້ອຍກໍຮອດຍາມທີ່ວ່າເຂົ້າການເນາະ ກໍເລີ່ມຕົ້ນ 7 ໂມງເຊົ້າ ດຽວນີ້ເນາະ ກໍຝົນກຳລັງຊິຕົກ ແລະຂ້າພະເຈົ້າກໍມາຢືນຢູ່ຖະໜົນນີ້ລະ ກໍຢືນໄດ້ຢູ່ ເພາະວ່າເປັນທາງຍ່າງເນາະ ເພາະວ່າເປັນທາງຍ່າງ ລະທາງເຂົ້າໄປຊື່ພຸ້ນກໍແມ່ນເດີ່ນຍົນເນາະ ຫຼືວ່າສະໜາມບິນເນາະ ປະມານນີ້. ກໍບັນຍາກາດດີພີ່ນ້ອງເດີ ດີ. ກໍຂ້າພະເຈົ້າກໍພະຍາຍາມຊິມາຖ່າຍຫຼາຍເທື່ອແລ້ວ ເພາະວ່າຂ້າພະເຈົ້າກໍຢາກມາສັງເກດເນາະ ບໍ່ເຄີຍເຮັດຈັ່ງຊີ້ຈັກເທື່ອ ກໍເລີຍມາເຮັດໃຫ້ພີ່ນ້ອງເຮົາເບິ່ງເນາະ ກໍປະມານນີ້. ເຂົາເຈົ້າ ຕົວນີ້ເຂົາເອີ້ນວ່າ East Austin ເນາະ ຫຼືວ່າຢູ່ແຖວ Sam Houston East ເນາະ ແຕ່ວ່າຄຸ້ມນີ້ແມ່ນຄຸ້ມ East Austin ປະມານນີ້. ອັນນັ້ນກໍຊິແມ່ນໂຮງແຮມ Holiday Inn ເດີ ໂຮງແຮມ Holiday Inn ເນາະ. ພຸ້ນກໍມາແຕ່ພຸ້ນລະ 59 ເນາະ. ທາງກໍຊິພູດດອກ ຝົນກຳລັງຈະຕົກພີ່ນ້ອງເອີຍ. ຂົວນັ້ນກໍເປັນຂົວເຂົ້າໄປສະໜາມບິນເນາະ ທີ່ວ່າມາຈາກ ຕົວຂົວທີ່ທ່ານເຫັນນີ້ອອກຈາກສະໜາມບິນມາເດີພີ່ນ້ອງເດີ ອອກຈາກສະໜາມບິນມາ. The bridge you see is get out from the airport. And on the left, get into the airport. ຂົວເບື້ອງຊ້າຍນີ້ຊິເຂົ້າໄປສະໜາມບິນເດີພີ່ນ້ອງເດີ. ຂົວຂອງເມືອງຂົວຂ້າພະເຈົ້ານີ້ຊິອອກມາຈາກສະໜາມບິນເນາະ ເພາະວ່າສະໜາມບິນນີ້ ສະໜາມບິນກໍບໍ່ໄກຈາກບ້ານຂ້າພະເຈົ້າເນາະ ກໍພຽງແຕ່ 5 ນາທີ ກໍເລີຍມາຖ່າຍໃຫ້ພີ່ນ້ອງເຫັນເນາະ ກໍປະມານນີ້. ກໍເປັນບັນຍາກາດໜຶ່ງເນາະ ເປັນບັນຍາກາດໜຶ່ງ ກໍໃຫ້ພີ່ນ້ອງເຮົາໄດ້ເຫັນ ຢູ່ໃນຕົວເມືອງຮິວສຕັນ ລັດເທັກຊັສນີ້ເນາະ. ກໍຊິເປັນຊີ້ລະຊຸມື້ພີ່ນ້ອງ ອັນນີ້ຍັງລົດບໍ່ຕິດເນາະ ອັນນີ້ຍັງລົດບໍ່ຕິດ. ກະທາງນີ້ຂ້າມໄປຂ້າມມາບໍ່ໄດ້ ເພາະວ່າມັນເປັນທາງຟຣີເວ ຫຼືວ່າທາງດ່ວນເນາະ. ແລ້ວກໍມີຈຸດເສຍເງິນ ຈຸດບໍ່ເສຍເງິນ. ຖ້າທ່ານບໍ່ຢາກເສຍເງິນ ມັນກໍມີຈຸດຂອງມັນເນາະ. ກໍປະມານນີ້. ການຂັບລົດກໍໄວເດີພີ່ນ້ອງເດີ ໄວ. ຖ້າວ່າບໍ່ມີລົດນີ້ກໍປະມານ 110 ກິໂລແມັດ 120 ກິໂລແມັດຕໍ່ຊົ່ວໂມງ. ຖ້າວ່າລົດຕິດຊີ້ກໍແລ່ນບໍ່ໄດ້ດອກ. ຄືເບື້ອງຊ້າຍນີ້ກໍ ຖ້າວ່າບໍ່ມີລົດເຈົ້າກໍແລ່ນໄວເນາະ. ແລ້ວທາງເທິງພຸ້ນກໍແມ່ນ ເຂົາເອີ້ນຟີເດີ ທີ່ວ່າມີໄຟແດງເນາະ ປະມານນີ້. Yeah, this the way go into the airport. It's not far from my house, only 5 minutes. Yeah. ກໍເໝືອນຜົມທີ່ບອກຫຼາຍໆຄລິບນະ ບ້ານຜົມກໍໄມ່ໄກຈາກສະໜາມບິນນະ ພຽງແຕ່ 5 ນາທີນະ. ນີ້ກໍຈະເປັນຂົວນະ ຂົວສອງຟາກທາງໄປເລີຍນະ ຂົວສອງຟາກທາງໄປເລີຍ ກໍປະມານນີ້ນະ. ຄືວ່າໄປລະເນາະພີ່ນ້ອງເນາະ ກະເປັນຄຸ້ມທີ່ວ່າຂ້າພະເຈົ້າຢູ່ ທີ່ວ່າທາງຫຼັງໄປພຸ້ນ ກະບໍ່ພຽງແຕ່ 5 ນາທີເນາະ. ນີ້ເຂົາເຈົ້າຊິເອີ້ນວ່າ East Audin ເນາະ District ກະເປັນສວນນ້ອຍໆທີ່ວ່າຢູ່ແຄມທາງ ກະງາມໄປແບບໜຶ່ງ ກະງາມໄປແບບໜຶ່ງເນາະ. Yeah, this is my area where I live, not my neighborhood. They call it East Audin District. Yeah. Close to the freeway. Yes. ກະຄືວ່າເນາະພີ່ນ້ອງເນາະ ຕົວນັ້ນກະແມ່ນ Holiday Inn ເນາະ ກະເປັນໂຮງແຮມທີ່ໃຫຍ່ດີໆ. Holiday Inn ນີ້ກະ Holiday Inn Hotel ໄປສ້າງຢູ່ບ້ານເຮົາຫຼາຍແລ້ວເນາະ ກະຢູ່ແຖວຫຼັກ 1 ຫຼັກ 2 ເນາະ. ກະ Holiday Inn ນີ້ກະເປັນເຄືອຂ່າຍຂອງສະຫະລັດອາເມລິກາເດີພີ່ນ້ອງເດີ ຖ້າຜູ້ໃດຢູ່ລາວເນາະ. Yeah. You know the Holiday Inn, yeah, in Vientiane right now, yeah. Like, I think like two or three place something. I don't know, in Vientiane, yeah. If I wrong, please forgive me. ກະປະມານນີ້ລະ ມາຖ່າຍໃຫ້ພີ່ນ້ອງເຮົາເບິ່ງເນາະ ມາເຫັນການຈະລາຈອນໃນຍາມມື້ເຊົ້າ ກະພໍດີຝົນກຳລັງຊິຕົກ ກະອາກາດກະດີແດ່ ຂ້າພະເຈົ້າກະເລີຍມາຖ່າຍໃຫ້ພີ່ນ້ອງເຮົາເບິ່ງເນາະ ກະປະມານນີ້. ກະຂົວສອງຂົວຄືເວົ້າລະ ຂ້າພະເຈົ້າກະຫຍັບອອກມາໄກໜ້ອຍໜຶ່ງແລ້ວ ມາຢູ່ນັ້ນເນາະ. ກະເບື້ອງຂວາຂ້າພະເຈົ້ານັ້ນກະຊິອອກມາຈາກສະໜາມບິນ ເບື້ອງຊ້າຍນີ້ຊິເຂົ້າສະໜາມບິນເນາະ ແລະເປັນຂົວທີ່ວ່າມາແຕ່ເມືອງອື່ນພຸ້ນລະ. ແຕ່ວ່າຖ້າຈະໃຊ້ທາງລຸ່ມນີ້ກະໄດ້ ບໍ່ເປັນຫຍັງເນາະ ກະໄປໄດ້ຄືກັນ ກະໄປໄດ້ຄືກັນເດີພີ່ນ້ອງເດີ ບໍ່ມີບັນຫາເນາະ. ກະຕູ້ທີ່ທ່ານເຫັນນີ້ເນາະ ກະເປັນຕູ້ໄຟທີ່ວ່າເພິ່ນດັດແປງການຈະລາຈອນ ໄຟຈະລາຈອນເນາະ. ລະເຈົ້າກະຊິມີຄົນມາຄວບຄຸມ ຖ້າວ່າຢາກໃຫ້ມັນໄວມັນຊ້າ ຫຼືມັນເພມາ ກະແມ່ນເຂົາເຈົ້າມາເຈາະ ເຂົາເຈົ້າກະມາກວດກາຢູ່ນີ້ເນາະ ກະຊິມີຄົນມາ. You know, everybody knows, right? Every intersection, the intersection, they have like electric box or traffic light control, yeah, something like that. It's a nice day to enjoy because I'm retired. That's why, yeah. ກະມາຖ່າຍຮູບຫຼິ້ນພີ່ນ້ອງເອີຍ ຕື່ນເຊົ້າມາບໍ່ມີວຽກຫຍັງເນາະ ເພາະວ່າເປັນຄົນກິນເບ້ຍບຳນານເນາະ ປະມານນີ້. ກະເປັນພາບທີ່ກະສວຍກະງາມ. ຖ້າເປັນພາບແບບນີ້ຢູ່ເມືອງລາວນີ້ ຄົນເບິ່ງເປັນແສນເປັນໝື່ນເນາະ ລາງຄລິບດັງໆເນາະ ຄລິບດັງໆ ເຂົາເຈົ້າກະເບິ່ງເປັນພັນເປັນໝື່ນພຸ້ນລະນີ້ ຖ້າໄດ້ພາບແບບນີ້ເນາະ. ກະປະມານນີ້ ກະໃຫ້ທ່ານໄດ້ເຫັນຕົວຢ່າງເນາະ ຕົວຈິງ. ອັນນີ້ລົດກະແມ່ນລົດທີ່ວ່າຢູ່ທາງນ້ອຍ ກະລໍຖ້າໄຟແດງໄຟຂຽວເນາະ ເພາະວ່າເຂົາເຈົ້າເອີ້ນຟີເດີນີ້ເນາະ. ກະມາແລ້ວ ກະເປັນລະບຽບເດີພີ່ນ້ອງເດີ ເປັນລະບຽບ. ເຂົາເຈົ້າກະມີໄຟເນາະ ມີໄຟຄອນໂທຣນທຸກສິ່ງທຸກຢ່າງ. ກະເປັນແຍກທີ່ສັບສົນຢູ່ເນາະ. ອັນນີ້ກະເປັນເຂົາເອີ້ນສາມແຍກຢູ່ແຄມທາງດ່ວນເນາະ. ອັນນີ້ກະຊິມາທີ່ພຸ້ນ ແລ້ວກະລ້ຽວກະໄດ້ ແລ້ວກະໂຕໃກ້ໆຂ້າພະເຈົ້ານີ້ກະຊິມາແຕ່ເດີ່ນຍົນພຸ້ນ ມາແຕ່ສະໜາມບິນພຸ້ນເນາະ ປະມານນີ້. ໄດ້ຍິນສຽງເຄື່ອງບິນຊຸມື້ ພີ່ນ້ອງເອີຍ ໄດ້ຍິນສຽງເຄື່ອງບິນຊຸມື້ ເພາະວ່າໃກ້ສະໜາມບິນເນາະ ປະມານນີ້. ບັດນີ້ຂ້າພະເຈົ້າກໍມາຢູ່ອີກເບື້ອງໜຶ່ງຂອງຂົວ ເພາະວ່າຂ້າພະເຈົ້ານີ້ຢືນຢູ່ເທິງຂົວເນາະ. ເມື່ອກ່ອນຂ້າພະເຈົ້າຢືນຢູ່ເທິງຂົວເບື້ອງໜຶ່ງ ບັດນີ້ຂ້າພະເຈົ້າກໍມາຢືນເບິ່ງອີກຂົວເບື້ອງໜຶ່ງເນາະ. I'm on the bridge from another side because they have two bridges here to across the, you know, the traffic here. Yeah. ນະ ຜົມກໍຢູ່ເທິງສະພານນະ ເພາະມີສະພານຂ້າມການຈະລາຈອນນີ້ນະ ຈະເອີ້ນວ່າສະກາຍວອກ ຫຼື ສະກາຍຄາກໍໄດ້ນະ. ລົດເບື້ອງຊ້າຍຈະຕິດຫຼາຍເນາະ ລົດເບື້ອງຊ້າຍຕິດຫຼາຍ ເພາະວ່າຖ້າໄປຢູ່ຂົວມັນນັ້ນ ແລ້ວກໍຊິເປັນເບື້ອງຂວາ. ນີ້ຂ້າພະເຈົ້າມາຢູ່ຂົວເບື້ອງໜຶ່ງ ແລ້ວກໍແມ່ນ ກໍເປັນຊີ້ລະ ຫົນທາງເຈົ້າກໍມີກົກໄມ້ຊີ້ ພີ່ນ້ອງເດີ. ສ່ວນຫຼາຍເຈົ້າຊິປູກກົກໄມ້ແຄມທາງເນາະ ໃຫ້ເປັນຮົ່ມສຳລັບຄົນຍ່າງໄປຍ່າງມາ ກໍປະມານນີ້. ອັນນີ້ກໍເປັນຂົວເດ້ພີ່ນ້ອງເດ້ ອັນນີ້ເປັນຂົວ ແຕ່ວ່າຂົວທາງໄປເນາະ ມາບໍ່ໄດ້ ຂົວທາງໄປ one way bridge traffic. Yeah. ລະໂຕພຸ້ນກໍແມ່ນຂົວທາງມາເນາະ ຈະປະມານນີ້ ເປັນຂົວທາງມາ ເພາະວ່າຂ້າພະເຈົ້າມາຢູ່ສະຖານທີ່ແຫ່ງໜຶ່ງເນາະ ເປັນຂົວເນາະ ແຕ່ຂ້າພະເຈົ້າກໍມາຢືນເທິງຂົວລະ ເຂົາເຈົ້າກໍມີໄຟແດງໄຟຂຽວຊີ້ລະ ກໍຖ້າທ່ານໄປຕາມໄຟເນາະ ກໍບໍ່ອັນຕະລາຍເນາະ ກໍປະມານນີ້. ກໍຖືວ່າອັນນັ້ນກໍທີ່ທ່ານເຫັນກໍໂຮງແຮມເນາະ ເປັນໂຮງແຮມ That's a hotel. Yeah. They have too many hotel in the airport way. Yeah. Or in the airport street. Yeah, they have too many hotel here. ອັນນັ້ນກໍຟີເດີເນາະພີ່ນ້ອງເນາະ ຟີເດີທາງເທິງ ອັນນີ້ກໍທາງລຸ່ມເນາະ ຟີເດີຊິມີໄຟ ລະຢູ່ລຸ່ມນີ້ຊິບໍ່ມີໄຟແດງ ເພາະວ່າເປັນທາງດ່ວນເນາະ ກໍປະມານນີ້. ຊີ້ລະ ຮູສຕັນ ເພາະວ່າມັນເປັນເມືອງໃຫຍ່ລຳດັບສີ່ຂອງອາເມລິກາເນາະ ຂ້າພະເຈົ້າກໍເລີຍຖືໂອກາດນີ້ມາຢືນຢູ່ເທິງຂົວ ເພາະວ່າຢູ່ໃກ້ບ້ານຂ້າພະເຈົ້າ. ຖ້າວ່າຢູ່ບ່ອນອື່ນກໍຢືນບໍ່ໄດ້ດອກ. ລະຖະໜົນຂົວແບບນີ້ເນາະພີ່ນ້ອງເນາະ ຊິບໍ່ມີແຕ່ແຄ່ນີ້ ຢູ່ຮູສຕັນ ເທັກຊັສ ລາງບ່ອນກໍກ້ຽວໄປກ້ຽວມາເລີຍ. ອັນນີ້ເປັນສອງຂົວນະ ອັນນີ້ແຄ່ທູສະພານນະ ເພາະສະພານທຣາຟິກນະ ແຕ່ທີ່ອື່ນແລ້ວ ຜົມຈະໄມ່ສາມາດຢືນໄດ້ຢ່າງນີ້ນະ ເພາະຮູສຕັນນີ້ເຂົາຈະມີຟຣີເວເໝືອນຕາໜ່າງນະ. ຄຸນເຊັກທີ່ກູໂກໄດ້ນະ ປຽບທຽບໃສ່ເມື່ອກ່ອນກັບປັດຈຸບັນຈະເປັນຍັງໄງ ການສ້າງທາງຂອງປະເທດສະຫະລັດອາເມລິການະນະ. ພີ່ນ້ອງເນາະ ຄັນທ່ານໄປເບິ່ງອັນນ່າ ໄປເບິ່ງແມັບເນາະ ແມັບຫົນທາງຂອງເມືອງຮູສຕັນນີ້ ແຕ່ກ່ອນກັບດຽວນີ້ຊິແຕກຕ່າງກັນຫຼາຍ ກໍປັນເສັ້ນເຂົ້າປຸ້ນ. ຖ້າທ່ານສາມາດເບິ່ງໃນກູໂກ ຫຼືວ່າກູເກີນເນາະ ສ່ວນຫຼາຍຄົນລາວ ຫຼືຄົນໄທເຮົາອ່ານກູເກີນ ປະມານນີ້. ພາບລວມເປັນຊີ້ລະພີ່ນ້ອງເນາະ. ໃຫ້ທ່ານເຫັນພາບລວມ ກະຝົນຈະຕົກແລ້ວເນາະ. ຂ້າພະເຈົ້າກະຊິໄປຫາລົດ ເພາະວ່າຈອດລົດໄວ້ໂຮງແຮມ ຢ້ານເພິ່ນໄລ່ໜີ ຢ້ານເພິ່ນມາເອົາເລື່ອງເນາະ ກະປະມານນີ້. ກະເປັນບັນຍາກາດທີ່ດີໜຶ່ງເນາະພີ່ນ້ອງເນາະ ເປັນບັນຍາກາດທີ່ດີ. ກະເຫັນກົງໄມ້ເນາະ ກະຊິບັງຟຣີເວ ຫຼືວ່າບັງທາງດ່ວນ. ອັນນີ້ກະແມ່ນໂຮງແຮມເນາະ ໂຮງແຮມ Holiday Inn ຄືຂ້າພະເຈົ້າເວົ້າໄປລະ. ໂຮງແຮມນີ້ກະເກີດຂຶ້ນແລ້ວຢູ່ຫຼັກ 2 ວຽງຈັນເນາະ ປະເທດລາວ ກະເປັນເຄືອຂ່າຍຈາກ Holiday Inn ນີ້ລະເນາະ ປະມານນີ້. ກະໃກ້ເດີ່ນຍົນ ໃກ້ສະໜາມບິນ ບໍ່ໄກເດີພີ່ນ້ອງເດີ ບໍ່ໄກເນາະ. ອັນນີ້ພຽງແຕ່ວ່າເປັນໂຮງແຮມນ້ອຍໆຂອງ Holiday Inn ຄັນໄປຢູ່ແຖວ downtown ຫຼືຢູ່ໃນເມືອງກະຊິຫຼາຍຊັ້ນນັ້ນລະເນາະ. ອັນນີ້ກະເປັນພຽງແຕ່ສີ່ຫ້າຊັ້ນ Holiday Inn ນີ້ ເພາະວ່າຢູ່ໃກ້ກັບເດີ່ນຍົນ ກະປະມານນີ້. ກະເປັນໂຮງແຮມທີ່ busy ສົມຄວນເນາະ ກະປະມານນີ້. ກະຄືທ່ານເຫັນແລ້ວ ນີ້ກະມີກົກໄມ້ເນາະ ກົກໄມ້ກະເປັນຮົ່ມໃຫ້ຄົນໄດ້ນັ່ງຫຼິ້ນເນາະ ຍ່າງຫຼິ້ນ. ຜູ້ໃດມີຕັ່ງມີຫຍັງກະຖືມາ ແລ້ວກະເຈົ້າກະໄປນັ່ງຫຼິ້ນຢູ່ຫັ້ນ ເພາະວ່າເປັນສວນນ້ອຍໆເນາະ. ສວນນ້ອຍຢູ່ໃນນີ້ ລົດ 10 ລໍ້ແບບນີ້ນີ້ເສັ້ນຢູ່ເລີຍໆ ຍາມມື້ເຊົ້າມາ ເພາະວ່າເຂົາເຈົ້າມີບໍລິສັດຢູ່ໃກ້ນີ້ເນາະ. ເພາະວ່າສ່ວນຫຼາຍເຂົາເຈົ້າຊິສ້າງສາງ ຊິສ້າງສາງຕ່າງ ໃກ້ເດີ່ນຍົນເນາະ ແລ້ວເຂົາເຈົ້າກໍຊິເອົາເຄື່ອງມາລົງ ສະຕັອກມ້ຽນ ແລ້ວກໍ ຫຼືວ່າຊິສົ່ງເຄື່ອງໄປອີກເນາະ. ກໍແມ່ນວ່າເຂົາເຈົ້າຢູ່ໃກ້ເດີ່ນຍົນສະບາຍດີ. ທ່ານເຫັນລົດ 10 ລໍ້ຢູ່ເລື້ອຍໆ ໄປມາ ໄປມາເນາະ. ກໍເປັນລົດທີ່ວ່າຂົນສົ່ງເຄື່ອງໄປເຂົ້າເດີ່ນຍົນ. ທ່ານເຫັນຄັນໜຶ່ງໄປຢູ່ເທິງພຸ້ນອີກເນາະ. Like, you know, right now in Houston, Texas is a, you know, intercontinental airport. It's not an international no more. Right now it's an intercontinental airport. ເມື່ອກ່ອນສະໜາມບິນຢູ່ Houston ນີ້ ພີ່ນ້ອງ ຊິເປັນ international ດຽວນີ້ປ່ຽນເປັນ intercontinental airport ແປວ່າໃຫຍ່ກວ່າ international ເນາະ. ໝາຍຄວາມວ່ານານາຊາດທົ່ວປະເທດມາລົງເຄື່ອງບິນຢູ່ນີ້ໄດ້ເນາະ ໝາຍຄວາມວ່າຈັ່ງຊັ້ນ ການຕິດຕໍ່ກັນເນາະ ກໍປະມານນີ້. ເພາະວ່າຂ້າພະເຈົ້າກໍຢູ່ເມືອງນີ້ລະ ກໍຂ້າພະເຈົ້າຊິຮູ້ຫຼາຍເນາະ ເພາະວ່າຢູ່ນີ້ກໍ 40 ກວ່າປີແລ້ວເນາະ. ຫຼາຍໆຢ່າງກໍຢູ່ Houston ນີ້ເພິ່ນກໍປັບປຸງດີ ກໍປະມານນີ້ເນາະ. ທ່ານເຫັນລົດ 10 ລໍ້ມາຢູ່ເລື້ອຍໆເນາະ. ອັນນີ້ຂ້າພະເຈົ້າກໍມາຍ່າງຢູ່ກ້ອງກົກໄມ້ເນາະ ກໍເປັນກົກໄມ້ທີ່ຮົ່ມດີ. ກົກໄມ້ນີ້ບໍ່ແມ່ນໜ້ອຍປີພີ່ນ້ອງ ບໍ່ແມ່ນໜ້ອຍປີພີ່ນ້ອງ ຫຼາຍປີ. ຂ້າພະເຈົ້າຢູ່ນີ້ 40 ກວ່າປີແລ້ວເນາະ. ກົກໄມ້ນີ້ ລາງບ່ອນນີ້ຊິລາກດິນເລີຍ ກົກໄມ້ນີ້ນະ. ກໍບໍ່ໄປໃສລະ ກໍຢູ່ນີ້ລະ ກົກໄມ້ນີ້ນະ ເນາະ. ກໍຄືເວົ້າ ທ່ານເຫັນລົດ 10 ລໍ້ອີກລະ ອີກຄັນໜຶ່ງເນາະ ມາ ເຂົາເອີ້ນ FedEx ເພາະວ່າຢູ່ຮ່ອມຖະໜົນ JFK ນີ້ ເຂົາເຈົ້າເອີ້ນ JFK ເນາະ. ຈະມີບໍລິສັດຫຼາຍ ບໍລິສັດລົດໃຫຍ່ລະ ເພື່ອສົ່ງເຄື່ອງສົ່ງຂອງ ຄືເວົ້າລະ ເພາະວ່າເປັນສະໜາມບິນທີ່ໃຫຍ່ໃນປະເທດສະຫະລັດອາເມລິກາເນາະ ກໍໃຫຍ່ອີ່ຫຼີ Houston Texas ນີ້. ຂ້າພະເຈົ້າເຂົ້າໄປຍ່າງ ດຽວນີ້ເຂົາເຈົ້າປ່ຽນແປງຫຼາຍ ເວລາຊິເດີນທາງໄປຕ່າງປະເທດເນາະ ໄປປະເທດລາວຊິກະຍ່າງຈົນເມື່ອຍເນາະ ເພາະວ່າເປັນ Intercontinental Airport ແລ້ວເນາະ ກໍປະມານນີ້. ອັນນີ້ກໍທາງຂ້າງຂອງ Holiday Inn ເນາະ ກໍປະມານນີ້. ກໍເປັນຄລິບແປກໆຈາກຂ້າພະເຈົ້າ ເພາະວ່າຊ່ອງຂ້າພະເຈົ້ານີ້ຈະຖ່າຍທຸກຢ່າງ ຈະບໍ່ມີການທີ່ວ່າເຈາະຈົງວ່າ ໂອ້ ການທ່ອງທ່ຽວບໍ ຫຼືວ່າອາຫານບໍເນາະ ບໍ່ເປັນແບບນັ້ນ. ກໍປະມານນີ້. ອັນນີ້ກໍຖະໜົນ JFK ເດີພີ່ນ້ອງເດີ. ຂ້າພະເຈົ້າກໍເຮັດຄລິບໄປແລ້ວເນາະ ຂີ່ລົດຖີບເນາະ ຂີ່ລົດຖີບເຮັດຄລິບ ແຕ່ວ່າບໍ່ໄດ້ຢູ່ສະຖານທີ່ນີ້ ເພາະວ່າກໍຂ້າພະເຈົ້າກໍ ຄັນຊິໃຊ້ລົດຖີບເນາະ ມາແຖວນີ້ກໍຈາກບ້ານຂ້າພະເຈົ້າກໍໄກເຕີບນະ. ອັນນີ້ຊິເປັນຮອຍນ້ຳພີ່ນ້ອງເດີ ເປັນຮອຍນ້ຳເວລາຝົນຕົກມາເນາະ. ອັນນີ້ເປັນຮອຍນ້ຳທີ່ວ່າຢູ່ໃນກ້ອງກົກໄມ້ແຫຼະ. ອັນນີ້ເປັນຮອຍນ້ຳເວລາຝົນຕົກມາແຮງເນາະ ແຕ່ເປັນຊາກໃບໄມ້ວ່າຊະໄປເນາະ ເວລາຝົນຕົກມາກໍຊິໄຫຼລົງຮ່ອງນີ້ເນາະ. ເພາະວ່າເຂົາເຈົ້າ ດຽວນີ້ເຂົາເຈົ້າມີລະບົບຮ່ອງດີ ເຂົາເຈົ້າປັບປຸງເລື່ອງຮ່ອງດີ ເຂົາເຈົ້າຊິມີຮ່ອງໃຫຍ່ໆເນາະ ເຈົ້າຊິມີຮ່ອງໃຫຍ່ໆ. ອັນນີ້ເປັນຮ່ອງນ້ອຍໆ ທີ່ວ່າຫຼັງຈາກນ້ຳມັນຫຼາຍໆ ແລ້ວກະນ້ຳນີ້ຊິໄຫຼລົງໄປຮ່ອງເນາະ ແລ້ວກໍໄຫຼລົງໄປໃສ່ໜອງ ເພາະວ່າເຂົາເຈົ້າເຮັດໜອງມ້ຽນດຽວນີ້ນະ ເຂົາເຈົ້າເຮັດໜອງມ້ຽນ ປະມານນີ້. ອັນນີ້ພຽງແຕ່ຕົວຢ່າງ ບ່ອນງາມກວ່ານີ້ກໍມີເນາະ ເຂົາເຈົ້າກໍເຮັດແບບຄະແນວດີໆເນາະ ກໍປະມານນີ້. ເພາະວ່າແຕ່ລະເທື່ອນີ້ຝົນຕົກມານີ້ ຢູ່ເມືອງຮູສຕັນ ລັດເທັກຊັສນີ້ກໍນ້ຳຖ້ວມ. ກະດຽວນີ້ຂ້າພະເຈົ້າກໍຮັບປະກັນລະ ນ້ຳຄືຊິບໍ່ຖ້ວມແລ້ວ ເພາະວ່າເຂົາເຈົ້າເຮັດລະບົບຮ່ອງດີ ແລ້ວເຂົາເຈົ້າກໍຂຸດພອນ ຂຸດໜອງນ້ຳເນາະ ໄວ້ທົ່ວທຸກໝ່ອງເລີຍ. ເວລາຝົນຕົກມາໜັກໆ ກໍໄຫຼລົງຫັ້ນໝົດ ແລ້ວກໍໄຫຼລົງໄປຮ່ອງໃຫຍ່ເນາະ ກໍປະມານນີ້ເນາະ. ເດ ທ່ານຈະເຫັນລົດມາອີກແລ້ວ ລົດ 10 ລໍ້ເນາະ ຄືຂ້າພະເຈົ້າເວົ້າຫັ້ນລະ. ເພາະວ່າແຖວນີ້ຈະບີຊີຫຼາຍ ບີຊີຫຼາຍ. ອັນນີ້ກໍກຳລັງມາ ເບື້ອງນັ້ນກໍກຳລັງມາ. ເພາະວ່າຖ້າວ່າຍັງມານັ່ງເບິ່ງນີ້ ຖ່າຍເບິ່ງ ເອົາລົດ 10 ລໍ້ນີ້ກັບໄປກັບມານີ້ເນາະ ເອົາຕັ້ງມານັ່ງວ່າຊິມີຈັກຄັນນີ້ ທ່ານຕ້ອງຮູ້ດີ. ແຕ່ວ່າກະຂ້າພະເຈົ້າກໍໄດ້ບອກໄປແລ້ວເນາະ ກະປະມານນີ້ ວ່າເປັນເສັ້ນທາງທີ່ການຈະລາຈອນເນາະ ເຊິ່ງທີ່ເປັນທາງນ້ອຍໆ ແຕ່ວ່າການຈະລາຈອນນີ້ຫຼາຍ ປະມານນີ້. ເພາະວ່າມັນມີບໍລິສັດຫຼາຍໆ ທີ່ວ່າເອົາເຄື່ອງມາຈາກລົດຍົນ ແລ້ວກໍມາກະຕຽມມ້ຽນເນາະ ແລ້ວກໍສົ່ງໄປລົດຍົນຕໍ່ ບາງເທື່ອກໍເອົາເຄື່ອງຈາກນີ້ໄປຫາລົດຍົນເນາະ ປະມານນີ້. ນີ້ທ່ານກະເສນເນາະ ມາອີກແລ້ວ ກໍຍົກຕົວຢ່າງຊື່ ປະມານສອງສາມຄັນ ລົດໃຫຍ່ເນາະ ນີ້ກໍຊິມາອີກແລ້ວ ເພາະວ່າມັນເປັນບໍລິສັດຫຼາຍເດ້ພີ່ນ້ອງ ຢູ່ນີ້ມີແຕ່ບໍລິສັດເນາະ ປະມານນີ້. ວ່າຂ້າພະເຈົ້າຄິດໄດ້ຫຍັງ ຂ້າພະເຈົ້າກໍເຮັດຄລິບ ບໍ່ໄດ້ວ່າເຈາະຈົງເນາະ. ອັນນີ້ກໍມາອີກລົດ 10 ລໍ້ເນາະ ກໍປະມານນີ້. ຝົນກຳລັງຕົກ ກໍເຫັນນົກມາຢູ່ຕາມແຄມໜອງເນາະ ກໍຕົກໜ້ອຍໜຶ່ງ. ຂ້າພະເຈົ້າກໍຢູ່ກ້ອງກົກໄມ້ ກໍບໍ່ເປັນຫຍັງດອກເນາະ ກໍເນາະ ກໍງາມດີ. ຂ້າພະເຈົ້າກໍເຫັນນົກ ທີ່ບ້ານເຂົານີ້ແຕະຕ້ອງບໍ່ໄດ້ເດີພີ່ນ້ອງເດີ. ແຕະຕ້ອງບໍ່ໄດ້ ນົກນາ ປູປານານ້ຳນີ້ ເຂົາເຈົ້າກໍມີກຳນົດໃຫ້ເນາະ ກຳນົດໃຫ້ ກໍປະມານນີ້. ຂ້າພະເຈົ້າກໍຊິໄປຕໍ່ເນາະພີ່ນ້ອງເນາະ ຊິໄປຕໍ່ ກໍຖ່າຍພີ່ນ້ອງເຫັນແລ້ວ ຄິດວ່າຈະໄປໃສ່ນ້ຳມັນລົດໜ້ອຍໜຶ່ງເນາະ ເພາະວ່າຈະເດີນທາງໄປໃສກໍຍັງບໍ່ຮູ້ເທື່ອ ເພາະວ່າຊີວິດຂອງຄົນບຳນານເນາະ. Yeah, I will keep going. I don't know where I go today because I'm retired person ເນາະ I'm retired person. That's why I will keep going and I will fill up the gas little bit. How much the gas is, the price. I mean, how much the gas price is. Yeah, let's go look. ຂ້າພະເຈົ້າຊິໄປໃສ່ນ້ຳມັນພີ່ນ້ອງເດີ ຈະໄປເຕີມນ້ຳມັນເລັກນ້ອຍໆເນາະ ເພາະຈະເດີນທາງຕໍ່ ໄມ່ຮູ້ວ່າຈະໄປໄຫນນະ ເພາະວ່າເປັນຄົນກະສຽນນະ ນະ ເຫັນລົດ 10 ລໍ້ມາແລ້ວນະ ມາອີກແລ້ວຄັນນະ ກໍທີ່ຜົມພູດນັ້ນລະ ເພາະວ່າມີບໍລິສັດຂົນສົ່ງເຍອະແຍະເຕັມໄປໝົດ ຂົາຈະມີຫຼາຍ ສາງທີ່ນີ້ເຂົາຈະມີເຍອະມາກເນາະ ສາງເຄື່ອງນະ ຈະລຽນກັນໄປເລີຍ. ຜົມເຄີຍມີຄລິບນະ ຜົມເຄີຍມີຄລິບໃຫ້ທຸກໆທ່ານດູແລ້ວ ທີ່ຜົມຂີ່ຈັກກະຍານແລ້ວທຳຄລິບນະ ເຂົາຈະມີຫຼາຍໆບໍລິສັດນະ ປະມານ 10 ກວ່າບໍລິສັດຢູ່ດ້ວຍກັນນະ. ອາກາດດີມາກເລີຍ ຜົມຊອບເຫັນຝົນຄັບ. ປັດຈຸບັນນີ້ຂ້າພະເຈົ້າຂຶ້ນມາລົດແລ້ວເນາະ ເພາະວ່າຝົນຕົກ. Yeah, I sit in the car now to drive, go to somewhere because it's raining now. Yeah, small coming. ຜົມກໍຢູ່ທີ່ໃນລົດແລ້ວນະ ກໍຈະເດີນທາງຕໍ່ ກໍຈະໄປເຕີມນ້ຳມັນ ແລ້ວກໍຈະໄປໄຫນກໍໄມ່ຮູ້ລະ ຊີວິດຄົນກະສຽນນະ ນະ. ຝົນເລີ່ມຕົກແລ້ວ ກໍໄມ່ຮູ້ຈະໄປໄຫນ ກໍຂໍໄປເຕີມນ້ຳມັນກ່ອນນະ. ກໍແຄ່ເອື້ອມນີ້ລະ ປ້ຳນ້ຳມັນນະ. ເພາະວ່າລົດຜົມຕ້ອງໃຊ້ຊຸບເປີເນາະ ເພາະວ່າມັນຈະມີສາມປະເພດ ສຳລັບການເຕີມນ້ຳມັນ ຈະມີສາມປະເພດ. ສອງເບື້ອງກໍເປັນປ້ຳນ້ຳມັນ ແຕ່ໄມ່ໃຊ່ຍີ່ຫໍ້ຂອງຜົມນະ ຜົມຈະໃຊ້ເກຣດດີໆ. ກໍປ້ຳນ້ຳມັນຢູ່ທາງເບື້ອງຊ້າຍນີ້ກໍສອງປ້ຳພີ່ນ້ອງ ແຕ່ວ່າບໍ່ແມ່ນນ້ຳມັນຍີ່ຫໍ້ທີ່ວ່າຂ້າພະເຈົ້າໃຊ້ ເພາະວ່າລົດຂ້າພະເຈົ້ານີ້ກິນນ້ຳມັນຊຸບເປີເນາະ ກໍລາຄາແພງແດ່ຫັ້ນລະ ລາຄາແພງແດ່. ກໍໄຟແດງ ໄຟຂຽວກໍຢຸດເນາະ. ຢູ່ບາງປະເທດນີ້ລໍບໍ່ໄຫວ ໄຟແດງກໍໄປເລີຍ ໃຈຮ້ອນ ໃຈຮ້ອນ. ເບື້ອງຊ້າຍກໍແມ່ນປ້ຳນ້ຳມັນໃຫຍ່ ຫາກະປຸກແລ້ວຫວ່າງປີນີ້ລະ ເພາະວ່າການປ້ຳນ້ຳມັນນີ້ມີຂຶ້ນຊຸມື້ຢູ່ສະຫະລັດອາເມລິກາ. ສ່ວນຫຼາຍກໍແມ່ນຄົນມາຈາກ Middle East ເນາະ ພວກແຂກຂາວ ເຂົາເຈົ້າຊິມາເຮັດການຄ້າຢູ່ນີ້ເນາະ ປະມານນີ້. ຢ່າລືມວ່າລັດເທັກຊັສຊິເປັນບ່ອນຜະລິດນ້ຳມັນທີໜຶ່ງຂອງອາເມລິກາເດີພີ່ນ້ອງເດີ. ໄຟຂຽວພາກັນໄປໄດ້ ຊິໄປຢຸດໄດ້ ໄຟແດງບໍ່ຕ້ອງໄປເດີ. ເບື້ອງຂວາຂ້າພະເຈົ້ານີ້ກໍເປັນບໍລິສັດຄືກັນເນາະ ຖ່ານຫີນກົກໄມ້ຢູ່ຕາມກາງທາງກໍມີເນາະ ຫຼັກແຄມທາງກໍມີ ກໍແບບນີ້ລະ ບ້ານເຂົາເຈົ້າ ກໍ ຂ້າພະເຈົ້າກໍມັກຢູ່ Houston ເນາະ ກໍ 40 ກວ່າປີແລ້ວ. ນີ້ຢູ່ເບື້ອງຊ້າຍຂ້າພະເຈົ້ານີ້ຊິເປັນບໍລິສັດຂົນສົ່ງໝົດເນາະ ແລ້ວກໍມີສາງຫຼາຍໆ ພີ່ນ້ອງ ເບື້ອງຂວານີ້ຄືກັນເນາະ ທ່ານອາດຊິບໍ່ເຫັນ ເພາະວ່າກົກໄມ້ບັງ ປະມານນີ້. ກໍຄືນຝົນຕົກ ມື້ຝົນຕົກ ໄມ່ໃຊ່ຄືນຝົນຕົກ Raining day. Yeah, raining day. ນີ້ກໍຕົວຢ່າງເນາະ ທ່ານເຫັນສາງນີ້ ອັນເປັນສາງເຄື່ອງ This warehouse, yeah, warehouse. ສາງນີ້ເຕັມໄປທົ່ວ Houston ດຽວນີ້ນະ. ທຸກບ່ອນເລີຍຂ້າພະເຈົ້າໄປນະເນາະ ເພາະວ່າມັນຊິເປັນສະໜາມບິນທີ່ໃຫຍ່ທີ່ສຸດເນາະ ແລະການຂົນສົ່ງກໍຊິຫຼາຍຊັ້ນນະ ຂ້າພະເຈົ້າຄິດນະ. You see the warehouse in the Houston area, the more warehouse. Yeah. More warehouse now. Yeah. Everywhere, not only on this street. I saw everywhere. Yeah. That's why the Houston become like a intercontinental airport. Yeah. ໂອເຄ ໄປເຕີມນ້ຳມັນກັນນະພີ່ນ້ອງເນາະ. ນີ້ກໍມາຮອດປ້ຳນ້ຳມັນແລ້ວເນາະ ຂ້າພະເຈົ້າໃຊ້ເອັກຊອນມາແຕ່ໃດເນາະ ເພາະເປັນນ້ຳມັນຜະລິດຢູ່ລັດເທັກຊັສເອງ ແລະເປັນນ້ຳມັນເກຣດດີເນາະ. ອັນນີ້ກໍເປັນປ້ຳນ້ຳມັນທີ່ຢູ່ໃກ້ບ້ານເນາະ. ກະນ້ຳມັນກາຊວນມື້ນີ້ກະ 3 ດອນ 80 ເຊັນ 3 ດອນເນາະ. ມື້ນີ້ນ້ຳມັນແອັດຊັງເນາະ ແກັສໂຊລີນນີ້ກະ ເຣກູລານີ້ກະ 2 ດອນກັບ 60 ເຊັນເນາະ ແລ້ວກະເອັກສະຕຣາກະ 3 ດອນກັບ 50 ເຊັນ. ແລ້ວຂ້າພະເຈົ້ານີ້ໃຊ້ນຳເບີ 93 ແປວ່າແພງແດ່ ລົດຂ້າພະເຈົ້າກິນປະເພດນີ້ ກະປະມານ 3 ດອນກັບ 70 ເຊັນເນາະ. Yeah, the price of the gasoline in Houston, Texas today, diesel is $3. Yeah. Regular is $2.60 cent, 69 cent. Extra like $3.58 cent. And Supreme, $3.70 cent. Okay, the price today. ການໃຊ້ນ້ຳມັນຢູ່ອາເມລິການີ້ ໄດ້ໃສ່ເອົາເອງເດີພີ່ນ້ອງເດີ. ຖ້າວ່າທ່ານຢາກໃຊ້ຄາດເນາະ ກໍປ່ອນນີ້ເລີຍ. ຖ້າວ່າທ່ານຢາກໃຊ້ເງິນແຄັສ ກໍໝາຍຄວາມວ່າກໍເຂົ້າໄປທາງໃນເນາະ ໄປສະຕໍພຸ້ນ ເພາະວ່າສະຕໍນີ້ເຂົາເຈົ້າເປີດ 24 ຊົ່ວໂມງເນາະ. Yeah, this store open like 7 hours, 24/7. Yeah. It mean 24 hour a day. Yeah. Every day. Yeah. It's a Exxon. Yeah. In close to my house. Yeah. ກະບອກທ່ານຮູ້ເນາະ ກະລາຄານີ້ກະ ລົດຂ້າພະເຈົ້ານີ້ກະ ທີ່ຖືກກະແກລລອນໜຶ່ງ 3 ດອນ 70 ເຊັນເນາະ ເກືອບຮອດ 4 ດອນ ກະເປັນ 70 ກວ່າພັນເນາະ 70 ກວ່າພັນກີບ. ແຕ່ວ່າໃຫ້ທ່ານຄິດວ່າ 3.7 ລິດ ຈຶ່ງເປັນແກລລອນໜຶ່ງເດີພີ່ນ້ອງເດີ ຫຼືວ່າໄລ່ 4 ລິດຈຶ່ງເປັນແກລລອນໜຶ່ງ. ກໍໝາຍຄວາມວ່າລາຄານ້ຳມັນນີ້ຢູ່ປະເທດລາວເຮົານີ້ແພງກວ່າປະເທດສະຫະລັດອາເມລິກາເນາະ. ແຕ່ວ່າຂ້າພະເຈົ້າກໍບໍ່ຮູ້ຢູ່ໄທ ແຕ່ວ່າກໍໄດ້ບອກທ່ານໄປແລ້ວ ກໍຄືບອກຫັ້ນລະ ກໍດີເຊວ ເປັນນ້ຳມັນດີເຊວເນາະ ນ້ຳມັນກາຊວນກໍ 3 ດອນຕໍ່ແກລລອນໜຶ່ງ ເຣກູລາກໍ 2 ດອນ 60 ຕໍ່ແກລລອນໜຶ່ງເນາະ ເອັກສະຕຣາກັບມາກໍ 3 ດອນ 50 ຕໍ່ແກລລອນໜຶ່ງ. ລົດຂ້າພະເຈົ້າໃສ່ 3 ດອນ 70 ເຊັນຕໍ່ແກລລອນໜຶ່ງເນາະ ກໍປະມານນີ້ ກໍ 70 ພັນກວ່າກີບ ຄັນໄລ່ເປັນເງິນລາວ. ແລ້ວກໍ 4 ລິດຫັ້ນຈັກກີບເນາະ 4 ລິດກໍຊິແພງ ນ້ຳມັນກໍ 80 ພັນກີບເນາະ ຕໍ່ແກລລອນໜຶ່ງ ປະມານຊະ ເພາະວ່າ 3.7 ປາຍລິດ ເກືອບຮອດ 4 ລິດເນາະ ຊິເປັນແກລລອນໜຶ່ງ ປະມານນີ້ເດີພີ່ນ້ອງເດີ. ກໍສົມທຽບເອົາ ແຕ່ວ່າຂ້າພະເຈົ້າກໍຮູ້ແລ້ວວ່າ ນ້ຳມັນເຄື່ອງ ນ້ຳມັນຢູ່ປະເທດສະຫະລັດອາເມລິການີ້ຖືກກວ່າປະເທດລາວເນາະ. ກໍຂໍຂອບໃຈທີ່ທ່ານເຂົ້າມາຊົມ ກໍຢ່າລືມກົດໄລ ໃຫ້ຄວາມເຫັນ ກົດຕິດຕາມ ແລະ ກົດກະດິ່ງເດີພີ່ນ້ອງເດີ. So thanks for watching, but don't forget to like, comment and subscribe, please. Yeah. ຂອບຄຸນນະຄັບທີ່ເຂົ້າມາຊົມ ບັດຢ່າລືມກົດໄລ ໃຫ້ຄວາມເຫັນ ກົດຕິດຕາມ ແລະ ກົດກະດິ່ງໃຫ້ດ້ວຍນະຄັບຜົມ. ຂອບຄຸນມາກໆຄັບ. Good luck, people. Yeah. See you next trip. Bye.